ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲରେ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ସମସ୍ତଙ୍କୁ ଗୁଟେ ନୂଆ ନୂଆ ଫ୍ରେଶ୍ ବ୍ଲଗ୍‌କେ ବହୁତ ସାରା ୱେଲକମ୍। ଆଉ ତ ଚାଲୁନ୍, ଆଜିର ବ୍ଲଗ୍‌କେ ଷ୍ଟାର୍ଟ କର୍ମା ଇନୁକା। ତ ଦେଖୁନ୍, ଇଟା ଆମର୍ ଟେଡିକା। ଏଇଟା ସକାଲୁ ଆମେ କା ଶୁଇ ଶୁଆ କରି ଏଇଟା ଉଠି ପଡ଼ିଛୁଁ। ଏଇଟା ଆସିଛୁଁ ମୋର୍ ପୁତୁରା ଘରକା। ତ ଦେଖୁନ୍, ଆମର୍ ନିନି ଛୁଆକେ କା। ଆରେ, ଗୁଡ୍ ମର୍ଣ୍ଣିଂ ବେଟି, ଗୁଡ୍ ମର୍ଣ୍ଣିଂ। ଏଟା ଖୁସି ବସିଛେ ଏଦିକା। ତୁମକେ ଝୁମା ନି ଲାଗବାର୍, ହେ କି ନି? ଉଠିକିରି ଦେଖ ନ, କେନ୍ତା ଦେଖୁଛେ ମୋବାଇଲକେ ଯେ। ଏଟା ସକାଲୁ ଉଠିକିରି ଦେଖୁନ୍, 4:30 କି 5ଟାରୁ ଉଠି ପଡୁଛେ, ଆଉ ସେ ତ ପୁରା ବିଲକୁଲ ବି ଶୁଇବାର୍ ନି, ତାକେ ଖୁସି ଲାଗୁଛେ ଖାଲି। କାଇଛେ ବିଲେଇଟା, କାଇଛେ ବିଲେଇଟା, କାଇଛେ ଗୋ? ନାନୀ, ଚାଉଳ ଫାଉଳ ଯାଇକି ଭିଜା, ହି ହି କରୁଛୁ, ନୂଆ ଛୁଆ ଝିଅ ଆସିକି ପିଠା କରିଦବନି? ହି କରୁଛୁ, ଯା, ଚାଉଳ ଫାଉଳ ଭିଜେଇ ଯା। ସେ ଖେନ୍ ଦେଖଲା ଆଉ ଗଲା। ଯା, ବଡ ମା ସାଙ୍ଗେ ଯା, ଚାଉଳ ଫାଉଳ ଭିଜେଇ ଯା, ଦି ଜଣ ଯା, ପିଠା କରିଦବ ଯା, ମକର, କାଲି ମକର। ଚାଉଳ ଫାଉଳ ଭିଜେଇ ଯିବା। ଆରେ ମକର ଅଛି ଆଜ୍। ଆଜ୍ କୁଆଁ ପୋଡ଼ା ହବ। ଆଜ୍ ନାଇଁ? ଆଜ୍ କୁଆଁ ପୋଡ଼ା ହବ। ଆଜ୍ ବାଉଁଡ଼ି। କବେ? ଆଜ୍। ହଁ, କାଲି ରାତି ପୋଡ଼ା ଅଛି ନା? ଆଜ୍ କୁଆଁ ରାତି ପୋଡ଼ା ହବ। ହଁ ବା, ସେଇଟା ତ କହୁଛି, କାଲି ମକର ନା। ଦେଖ, ଆମର୍ ବିଲ୍ଲିକେ ଦେଖ। ପଲେଇ ଗଲୁ, ଆରେ। ହ୍ୟାଲୋ। କାଇଁ ଜାଣିଥିଲି ବେଟା, କରୁছা ଭିଡିଓ? ମାମି, ଆଜା। ସେ ଡରେନି ଟିକେ ବି। ଓଇ, ତୁଇ। ভালো চপ্পল দুটো আছে বে। ଏବେ ହେଲାନି, ଏଟା ଏବେ ଫୁଟଲାନି ବେ। ସ୍ୟାଣ୍ଡେଲ କା ବୋଲେ। ଏଟା ଫୁଟଲାନି। ନା ଗୋ, ତୁମେ ଗଧା ବୁଡ଼ା କରବ କି ନି କର? କେତେବେଲେ? କେତେବେଲେ? ଦେଖ ରେ ଆମର୍ ମାତାଲକେ। ଆରେ ତୁଇ ବଲି ନେ, ମତେ ଦେ। 1500, ଏଇଟା। ଆଦିତ୍ୟ। ଆଦି, ହାଏ କର ତ। କର ଗୋ। ଆଦିତ୍ୟକେ ହାଏ କର କହୁଛି। ଭିଡିଓ ପଠେଇଦେବି ହେଲା, ସେଇକେ ଛାଡ଼ିଦବ ହେଲା। ହଁ, ସେ ଛାଡ଼ିଦବ ହେଲା। ଇଏ ଫାଟି ଅଛି ବେ। ଭଲ୍ ଭଲ୍ ଭିଡିଓ କା ଅଛି, ଏ ଦୁଃଖର କାହାଣୀ କା। କାଁ ହଉଛ ଗୋ? ଇ ମନର ଭିଡିଓ ହେଇଥିବା, ସେ ଡାନ୍ସ କରୁଥିଲେ ହେଦିନେ ଯେ। ଆଉ କେନର ହେବା? ସେ ଦୁଇଟାକେ ଦେଖ, ଦେଖ। ସାଇକେଲ ଥି ବୁଲି। କା? ବଡ଼ ବଜାର ତିନ୍ ଚଲ, ହେଁ? ଫାଙ୍କା ଫାଙ୍କା। ତ ଦେଖୁନ୍, ଏଇଟା ଆମେ ମକରା ଫକରା ବାନ୍ଧି ବୁନ୍ଧା ସାରଲୁ, କେତେ ମଜା ମସ୍ତି କଲୁ। ଆଉ ଏଇଟା ଘରକେ ଆମେ ରିଟର୍ନ ହଉଛୁ, ଘରକେ ଆମେ ସିଧା ପୁରା ଥଣ୍ଡା ଥଣ୍ଡା ପୁରା ବାହାରି କୁସେନ୍ ନଉଛନ୍ ଗୋ। ତାପରେ ଜଲ୍ଦି ବାହାରି କିନା ପଲେଇ ଆସିଛୁ। ତ ଚାଲ, କିଏ ଯାଉଛେ? ରୁମ୍‌କେ ପହଞ୍ଚିଲେ ଯାଇକିନା କଥାବାର୍ତ୍ତା ହେମା କା। ମୋବାଇଲରେ। ତ ଦେଖୁନ୍, ଏଇଟା କା ଯେନ୍ ଯାଇଥିଲୁ ଯେ ଭିଡିଓକେ କା ଭୁଲି ଯାଇଥିଲି ଦେବାର୍ ଲାଗିର୍ କା, ତ ଦେଇଦେଲି କା। ଏଇଟା ଲାଷ୍ଟ ରହିଗଲା ଭିଡିଓଟା ଏଇଟା। ଏଇଟା ସକାଲୁ ବାହାରଲୁ ଆକା, ଏଇଟା ଛେଲି ଗିରାକେ ଆମେ ଭିଡିଓ ବନଉଥିଲୁ କା। ତ ଦେଖୁନ୍, ଏଇଟା ଭିଡିଓରେ ଛେଲି ଗିରାକେ କେନ୍ତା ଦେଖୁଛନ୍ ଯେ କା। ଏଇଟା ସବୁ ଆମର୍ ଛେଲି ଗିରା ହେ, ମୋର୍ ଶ୍ୱଶୁର ଘରର୍ କା। ତ ଫ୍ରେଣ୍ଡସ୍, ଏତ୍କିରେ ବ୍ଲଗ୍‌କେ ମୁଇଁ ରଖୁଛେଁ ଭିଡିଓକେ, ଆଉ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା। ଜୟ ଜଗନ୍ନାଥ, ବାଏ ବାଏ।